ປາບສະແກມເມີ. ມື້ນີ້ NBT ທີວີອີສານ ພາໄປເບິ່ງການບຸກທະລາຍຖານລັບ AI ສະແກມເມີຈີນ ກາງຄອນໂດຫຼູສຸຂຸມວິດ ໄຊໜ້າອີ່ຫຼີ ປອມຟອກເງິນຂ້າມຊາດ. ນີ້ຄືການເປີດໂປງປະຕິບັດການອາດຊະຍາກຳຂ້າມຊາດ ທີ່ໃຊ້ເທັກໂນໂລຢີຂັ້ນສູງ ຈົນວ່າຂົນຄີງລຸກ. ຕຳຫຼວດໄທໄດ້ບຸກທະລາຍຖານລັບຂອງເຄືອຂ່າຍສະແກມເມີຊາວຈີນ ກາງຄອນໂດມິນຽມຫຼູຍ່ານສຸຂຸມວິດ ແລະ ສິ່ງນີ້ບໍ່ແມ່ນແຄ່ແກ້ງຕົ້ມຕຸນທຳມະດາໆ. ຜູ້ຕ້ອງຫາຊາວຈີນສີ່ຄົນ ຊຶ່ງລອບເຂົ້າມາໃນປະເທດໄທດ້ວຍວີຊານັກທ່ອງທ່ຽວ. ຊຸມນີ້ຄືຜູ້ຊ່ຽວຊານດ້ານດິຈິຕອນ ທີ່ໃຊ້ແອັບພລິເຄຊັນ AI ດັດແປງພາບນິ່ງໃຫ້ກາຍເປັນຄລິບໜ້າອີ່ຫຼີ ເພື່ອໃຊ້ໃນການຢືນຢັນໂຕຕົນ ແລະ ເຮັດທຸລະກຳທາງການເງິນຜ່ານທະນາຄານຂອງປະເທດຈີນ. ນີ້ຄືການໃຊ້ເທັກໂນໂລຢີສຸດລ້ຳເພື່ອຟອກເງິນ ທີ່ໄດ້ມາຈາກການຂີ້ຕົວະເພື່ອນຮ່ວມຊາດຢ່າງແຈ້ງຈ່າງປ່າງ. ໃນທີ່ເກີດເຫດ, ເຈົ້າໜ້າທີ່ຍຶດຂອງກາງ ໂທລະສັບມືຖື 60 ເຄື່ອງ, ຄອມພິວເຕີສີ່ເຄື່ອງ ທີ່ໃຊ້ໃນການຕັດຕໍ່ ແລະ ເຮັດທຸລະກຳໂດຍສະເພາະ, ແຖມຍັງພໍ້ຢາໄອສ໌ສ່ຽງໄວ້ນຳພ້ອມ. ການບຸກຈັບກຸມເທື່ອນີ້ ຕອກຢ້ຳເຖິງຄວາມຊັບຊ້ອນຂອງອົງກອນອາດຊະຍາກຳຂ້າມຊາດ ທີ່ຫຼຽວເຫັນປະເທດໄທເປັນຖານປະຕິບັດການທີ່ປອດໄພ ຕາມຄຳສັ່ງຂອງເຈົ້ານາຍຊາວຈີນ. ທັງເບິດນີ້ຖືກດຳເນີນຄະດີໃນຂໍ້ຫາສຳຄັນ ທັງຮ່ວມກັນເປັນອັ້ງຢີ້, ມີສ່ວນຮ່ວມໃນອົງກອນອາດຊະຍາກຳຂ້າມຊາດ ແລະ ຄະດີຢາເສບຕິດ. ນີ້ຄືສັນຍານເຕືອນວ່າ ອາດຊະຍາກຳຍຸກໃໝ່ກ້າວລ້ຳໄປໄກກວ່າທີ່ເຮົາຄິດໄວ້. ລຸຍປາບສະແກມເມີກັບ NBT ທີວີອີສານ.